ଆଜି ଆମେ ଆସିଛୁଁ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଲୋଇସିଙ୍ଗା ବ୍ଲକର ମାହାରପାଲି ଗାଁ। ଏନେ ଆଜି ଗୁଟେ ନିରୀହ ଘରଟେ କେନ୍ତା କରି ତାକର୍ ପରିବାର ପୋଷଣ କରୁଛନ୍, ଏଟା ଆଜି ଭିଡିଓ ମାଧ୍ୟମରେ ଦେଖମା ଆର୍ ଜାନମା। ସେ କେତେ କଷ୍ଟରେ ଚଲୁଛେ, କେନ୍ତା ରହୁଛେ, ତାର୍ ଘର୍ କେତେ ଅତି ନିରୀହ ଘରଟେ ପୁରା। 2012ରୁ 2024-25 ଆସିଗଲା, ହେଲେ ତାର୍ ଲାଗି କୌଣସି ସରକାରୀ ଆବାସଟେ ବି ରହେବାର ସୁବିଧା ନାଇଁ। ସେ ଜରିପାଲ ବସ୍ତା ଢାପି କରି ରହୁଛେ ଗୁଟେ ଘରେ। 60-70 ବର୍ଷର ଗୁଟେ ବୟସ୍କ ବୃଦ୍ଧ, ତାର୍ ସାଙ୍ଗେ ଗୁଟେ ବିକଲାଙ୍ଗ ଗୁଟେ ତାର୍ ସ୍ତ୍ରୀ ରହୁଛନ୍, ଆର୍ ସେ ଗୁଟେ ଛୁଆ ଗୁଟେକେ ମଧ୍ୟ ସେ ପାଲୁଛେ। ତାର୍ ବି ସେ ଛୁଆର ବି କିଛି ମା ବାପା ନାଇଁନ। ଏମାନେ ତିନ୍ ଜଣ ରହୁଛନ୍, ଗୁଟେ କୁରିଆରେ ରହୁଛନ୍। ଘର୍ ତ କୁହା ନାଇଁ ଯାଏ, ସେଟା ପାଲ୍ ବସ୍ତା ଢାପିକରି, ଜରି ଢାପିକରି ରହୁଛନ୍ ସେମାନେ। ଏତେ ଶୀତେ, ବର୍ଷା, ଖରା। ଦୁଃଖ ସାଥେ ମୁଁ ବନ୍ଧୁ ବାନ୍ଧିଲି, ଲୁହକୁ ମୋର ନିଜର କଲି। ମୋର ଚଲା ପଥେ ଫୁଲ ଥାଇ ପାଖେ, କାହିଁ କଣ୍ଟା ମୁଁ ବାଛି ନେଲି ହୋ। ସୁଖରେ ଟିକେ ରହିବି ବୋଲି ତୋତେ କାଇଁ ମୁଁ ଭରସା କଲି। ହସୁ ହସୁ ପୁଣି ମୁଁ କି ଭାବିଥିଲି ତୁ କନ୍ଦେଇ ଦବୁ ବୋଲି। ହେ ଆହା, ହେ, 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 ହେ। ଏ ଚଲା ବାଟେ ଫୁଲ ଗୋଟେ କଣ୍ଟା ଗୋଟେ, ଏ ଚଲା ବାଟେ ଫୁଲ ଗୋଟେ କଣ୍ଟା ଗୋଟେ। ଫୁଲ ଖୋଜି କିଏ ବାଟ ଭୁଲେ, କଣ୍ଟା କିଆରିରେ କିଏ ଚାଲେ, କିଏ ବା କେଉଁଠି ପୁଣି ଅଧାରୁ ଝୁଣ୍ଟେ। ଏ ଚଲା ବାଟେ ଫୁଲ ଗୋଟେ କଣ୍ଟା ଗୋଟେ। ସୁଖ ଦିନେ ଅଧେ, ଦୁଃଖ ବାରମାସୀ, ଲୁହ ଚିହ୍ନା ଝିଅ, ହସ ପରଦେଶୀ। ଲା ଲା ଲା, ଲା ଲା ଲା, ହେ, ହେ, ହେ। ସୁଖ ଦିନେ ଅଧେ, ଦୁଃଖ ବାରମାସୀ, ଲୁହ ଚିହ୍ନା ଝିଅ, ହସ ପରଦେଶୀ। ଜୀବନର ବାଟ ଖରା ଛାଇ ମିଶି, କିଏ ଥକି ଯାଏ, କିଏ ଯାଏ ଖସି। ଛାଇ ଦେଖି କିଏ ବସିଯାଏ, ନିଆଁରେ ବି କିଏ ଖେଳୁଥାଏ। କୁହୁଡ଼ି ପଛରେ ପୁଣି କା ଦିନ କଟେ। ଏ ଚଲା ବାଟେ ଫୁଲ ଗୋଟେ କଣ୍ଟା ଗୋଟେ। ଏଠି ନାହିଁ ଜଣେ ଯିଏ କାନ୍ଦି ନାହିଁ, ତୋଳି ବାଲି ଘର ଜମା ଭାଙ୍ଗି ନାହିଁ। ଏଠି ନାହିଁ ଜଣେ ଯିଏ କାନ୍ଦି ନାହିଁ, ତୋଳି ବାଲି ଜମା ଭାଙ୍ଗି ନାହିଁ। ଏଇ ଜୀବନଟା ଗୋଟେ ଗପ ବହି, ଗପ ରହିଯାଏ, ରାତି ଯାଏ ପାହି। ଯେତେ କଥା ଯେତେ ପ୍ରତିଶ୍ରୁତି, ଜୁଇର ଶେଯରେ ହୁଏ ସ୍ମୃତି। ଅଫେରା ବାଟରୁ ପୁଣି କିଏ ଲେଉଟେ? ଏ ଚଲା ବାଟେ ଫୁଲ ଗୋଟେ କଣ୍ଟା ଗୋଟେ, ଏ ଚଲା ବାଟେ ଫୁଲ ଗୋଟେ କଣ୍ଟା ଗୋଟେ। ଇଟା କୁଲା ରେଡି ହେଲାନ କେଁ? ଆଜ୍ଞା, ଇଟା ହେଲାନ ରେଡି। ବନାବାରଟା ରେଡି ହେଇଯାଇଛେ। କୁଲା ବନାବାରଟା ରେଡି ହେଇଯାଇଛେ। ଇଟା ଚାରିଆଡୁ ଫେର୍ ବନ୍ଧନା ବଟେ ଇଟା ଦେଇକିରି ବନ୍ଧା ହେବା। ବନ୍ଧଲା ପରେ ତାପରେ ଇଟା କମ୍ପ୍ଲିଟ ହେଲା। ଇଟା ସାଇଡରେ ଇଟା କାଣା ବାନ୍ଧବାକେ ପଡବା ଇଟା? ଇଟା ସେ ବନ୍ଧନା। ବନ୍ଧନା ବୋଲସନ୍ ନାଇଁ କେଁ? ଲରା ବଟେ। ଇଟାକେ ସାଇଡରେ ଯେନ୍ ବନ୍ଧା ହେସି, ଇଟାକେ ଲରା ବୋଲସନ୍। ହଁ, ହଁ, ହଁ। ବଟେ। ତାପରେ ଯେ ରେଡି ହେବା ନାଇଁ କେଁ? ତାପରେ ରେଡି ହେବା। ସେଟା ଯେନ୍ ବାନ୍ଧୁଛନ୍ ହେଟା ତାମାନେ ବନ୍ଧା ଚାଲିଛେ। ହଁ, ହେଟା ବନ୍ଧା ବନ୍ଧି ଚାଲିଛେ, ହେଟା ବଠେର୍ ବନ୍ଧନା ସବୁ ଲାଗୁଛେ। ବହୁତ ପରିଶ୍ରମ ଆଜ୍ଞା, ଆମର ଏନ୍ତେ ଗରିବ ପରିଶ୍ରମଟେ କିହେ ନାଇଁନ ଦୁନିଆରେ। ହେଲେ କାଁ କରବେ ସାର୍, ଆମର ଘର ଦ୍ୱାର ନାଇଁ, କିଛି ନାଇଁ। ଦେଖୁଛନ୍ ତ ଆମର ଘର ଦ୍ୱାର। ଆଜ୍ଞା, ଆପଣ କେନର୍? ମୁଇଁ ହଉଛେଁ ରାନୀପାଲି। ହଁ, ବୋଇଲେ ଆପଣ ଏଠାନ୍କେ ଇଟା କାହିଁ ଆଇଛନ୍? ଏ ମାହାରପାଲିରେ ଇଟା, ଇତାକୁ ମୁଇଁ ବଉଁଶ ମୂଷା ସବୁ ଯୋଗେଇ ଦେସି, ଆର୍ ମୁଇଁ କୁଲା ଭୁଗାଟା ନେସି। ହଁ, ଇଟା ମାହାରପାଲି ହେ? ଆଜ୍ଞା। ହଁ, ହଁ। ବୋଇଲେ ଇନ ଆପଣ ଇଟା ଇ ବାଉଁଶଟା ଦେସନ୍ ଇଟା ନାଇଁ କେଁ? ହଁ ଆଜ୍ଞା। ଇଟା ଗୁଟା ବାଉଁଶ ଦେସନ୍? ହଁ, ନାଇଁ, ଇଟା ଗୁଟା ବଉଁଶ ବି ଦଉଛେଁ, ବୁଟା ବି ମୁଲେଇକରି ଆନୁଛନ୍, ଦଉଛେଁ। ଆରୁ ଏମାନେ ବାଉଁଶ ଦେଲା ପରେ ପଇସା ପତର୍ କେତେ ଦେସନ୍ ତମକୁ? ଆଜ୍ଞା, ନାଇଁ, ମୁଇଁ ନିଜେ ଦେସି, ପଇସା ପତର୍ ନିଜେ ଘିନ୍ସି। ହଁ। ଆରୁ ଏମାନେ କାମ୍ କରି ସାରଲେ ସେନୁ କଟାକୁଟି କରସି। ହଁ, ହଁ। ବୋଇଲେ ସାମାନ ପତରଟା ଇଟା ସବୁ ତୁମେ ନେସ? ଆଜ୍ଞା, ମୁଇଁ ନେସି ସବୁ। ବଜାରରେ ଏଇଟା ବିକ୍ରି କରସି। ଓହୋ, ମାନେ ତୁମେ ତାକର୍ ଠିକାଦାର ଅଛ? ଆଜ୍ଞା। ଓହୋ, ହୋ। ବୋଇଲେ ସବୁ ଏଇଟା କାଁ କାଁ ସାମାନ ଏଇଟା ବନୁଛେ? ଏନେ କୁଲା ବନଉଛନ୍, ଭୁଗା ବନଉଛନ୍। ଓହୋ। ଖାଲି ଘର୍ ବଖରେ ହେଲେ ହେଲା, ନହେଲେ ସବୁ ପାଏବା। ଏଇଟା ରଖି ନି ପାରେ। କାଣା ଏଇଟା ଅଲ୍। ଶୁନ ତ, ତମର୍ ନାଁ କାଣା? ବୃନ୍ଦାବତୀ ରାଉତ। ଇଟା କେନ୍ ଗାଁ କି ଇଟା? ମହାରପାଲି। ବଲାଙ୍ଗୀର ଡିଷ୍ଟ୍ରିକ୍ଟ? ହଁ, ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଆରୁ ଇଟା ଲୁସିଆ ବ୍ଲକ୍? ବ୍ଲକ୍ ଲୁସିଆ ଆରୁ ପଞ୍ଚାୟତ ଯୋଗସିଦ୍ଧା। ହଁ, ହଁ, ହଁ। ପୋଷ୍ଟ ଅଗଲାପାଲି। ବୋଇଲେ ଇ ଯେନ୍ ତୁମେ ଯେନ୍ ହ୍ୟାଣ୍ଡିକ୍ୟାପ୍ ଯେନ୍ ଅଛ, ଇଟା ଇ ଯେନ୍ ବାଡ଼ି ଧରିକରି ଚାଲୁଛ, ଇଟା କେବରୁ, ଇଟା ଛୋଟ୍ ଦିନରୁ କି ଏବେ ଇଟା ଏନ୍ତା ହେଇଗଲ? ଛୋଟ୍ ଦିନରୁ। ଛୋଟ୍ ଦିନରୁ? ଓହୋ। ଆରୁ ତମର୍ ଘରେ କିଏ କିଏ ରହେସନ୍? ଆଉ ମୋର୍ ସ୍ୱାମୀ ଆରୁ ଛୁଆ ଗୁଟେ ଆରୁ ମୁଇଁ। ଓହୋ। ବୋଇଲେ ତମର୍ ସ୍ୱାମୀ ଇଟା କେଁ? ହଁ। ଓହୋ, ହୋ। ଠିକ୍ ଅଛେ। ବୋଇଲେ ତୁମେ ଇଟା କାମ୍ କାଣା କରସ? ଏଇଟା କୁଲା ଭୁଗା ବନାସୁଁ। ହଁ। ଆରୁ ମୁଇଁ ତ ହ୍ୟାଣ୍ଡିକ୍ୟାପ୍ ଆରୁ ଯାଇ ଆସି ନାଇଁ ପାରେ, ମୋର୍ ମନୁଷ୍ ଦୁର୍ବଲିଆ। ଆରୁ ଛୁଆ ଗୁଟେ ଛୋଟ୍ଟା ପୋଷୁଛେଁ, ତାର୍ ମା ନି ବୁଆ ନି କିହେ ନି, ମୁଇଁ ତାହାକେ ପୋଷୁଛେଁ। ଆରୁ ମୋର୍ ମନୁଷ୍କେ 60-70 ବରଷ୍ ହେଲାନ। ଆର୍ ମୁଇଁ ହ୍ୟାଣ୍ଡିକ୍ୟାପ୍, ବାଉଁଶ୍ ଯାଇ ନାଇଁ ପାରବାର୍। ଜଣେ ଆମକୁ ସାହାଯ୍ୟ କରସନ୍ ଯେ ତାକର୍ ସେମାନେ ଆନି ଦେସନ୍ ବାଉଁଶ୍ ଯେ ଆମେ ଭୁଗା ଗୁଟେ ଗୁଟେ ବନେଇକରି ଆମର୍ ପରିବାର୍ ଚଲୁଛୁଁ। ଆରୁ ଆମେ କିଛି ପାଏବାର୍ ନାଇଁ, ଏଟା ଜରି ଖାପିକି ବି ଘରେ ରହିଛୁଁ। ସରକାରୀରୁ ଘର ଗୁଟେ ଗଲା ମିଲଲା ନାଇଁ। ବର୍ଷାରେ ଆମେ ଭିଜୁଥିସୁଁ ତିନି ମା ଛୁଆ, ଆର୍ କାନ୍ଥି ମାଡ଼ି ବସିକି ଆମେ ମରି ଯାଇଥିତୁଁ, ହେଲେ ଜରି ଗୁଟେ ଖାପଲୁଁ, ଆର୍ ସେନେ ଆଁଠି ପାନିରେ ଆମେ ରହିଛୁଁ, ଏତେ ଅବସ୍ଥାରେ ରହିଛୁଁ।